ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርእ እግልኩም ስሌማን መሐመድ ሰዕድ አነ፣ ከአዜ እበ ዐበይ አርእሱ እግል እብደር። ዕልብ 30 ሰነት መትአሳስ መአሰሰት ፍሬድ ሆሎውስ ዮም እት አስመራ ትዘከረት። እት አስመራ መድሐራት 211 ደረሳይ እብ ዕሉም ዲን ክስታን ገብአት። እት ስስ እዳራት ደዋዬሕ ምዴርየት አፍዐበት ዋስዐት ኬዋ ሸትል ትሰርገል ህሌት። ቻይና ወሩስያ ናይ አድምኖት መስኩበት ዕላቀተን እግል ለአደቅባ ትፋሀመያ። እት ኡጋንዳ ዛሂረት ሕማም ኢቦላ እብ ሐዲስ ክም ትርኤት ተሐበረ። እት መክሲኮ ብቆት አርዐዳይ ምድር እት መምተለካት መደረት አጅሬት። ተፋሲል አክባር። ዕልብ 30 ሰነት መትአሳስ መአሰሰት ፍሬድ ሆሎውስ ዮም 20 ሴፕተምበር እት አስመራ ቃዐት ኮንፈደሬሽን ሸቃለ ኤረትርያ ውቁላም ሰብ ሰልጠት ወካይል መአሰሳት ፍሬድ ሆሎውስ፣ ወካይል መአሰሳት መነዘመት ምጅልስ ቅራን ወውዛረት ዓፍየት፣ ከምሰልሁመ ሜርሐት ደያናት እታ ሐድረው እታ መናሰበት ትዘከረት። እት ውዛረት ዓፍየት ናይ ዶሉ ምዲር ዓም ዓፍየት ሸዐብ ዶክቶር ዐንደብርሃን ተስፋጽዮን እት አስመዐ ከሊመት፣ ፍሬድ ሆሎውስ ምን ሰነት 1987 እንደ አንበታ፣ ምነ አግዳ ፈተች ወመአይደት በርናምጅ ሕክምና ዕንታት ጀብሀት ሸዕብየት ተሕሪር ኤረትርያ ክምሰል ዐላ እት ሸርሕ፣ እት ሕሩር አራዲ ኤረትርያ ኖሱ እንዴ ሐድራ፣ መርከዝ ሕክምና ዕንታት ወወራታቱ እግል ልርኤ እበ እንክር ኦሮ፣ እት ጠወሮት መቅደረት በሸር ወመትነፍዖት መትሻቀዪ ለወድዩ ዶር ህዬ እበ ብዕድ እንክር ተአምርታ ገለዱ ክምቱ ወድሐ። መስኡል ወጠንያይ በርናምጅ ዳፍዖት ዐወር አሰይድ አለም ዘከርያስ እብ ተረቱ፣ ኦሮ ምና እት መደት ንዳል ተሕሪር ተእሂል ለነስአው ሰብ ምህነት ክምቱ እት ሸርሕ፣ ፕሮፌሰር ፍሬድ ሆሎውስ እታ መደት ለሃ እብ መቅደረት ድህር ገብእ ለዐላ ወራታት ሕክምና ዕንታት ሐቆ ለረአ፣ እግላ ሰዳይት እግል ሊዴ ክምሰል ትናየታ ሸርሐ። እተ በርናምጅ ዝክረት ዓም ሜርዒት ዕንታት፣ ዲብ ኤረትርያ ተጃርብ እስብዳልየት ብርሃን ዐይኒ፣ እት ክዳማት ዓፍየት ዕንታት ወምስል መአሰሰት ፍሬድ ሆሎውስ ለባታ ሸራከት ሽቁል፣ ዶር ሰብ መቅደረት ዓፍየት ዕንታት ወናይ ሙስተቅበል በራምጅ ለአከስስ ክቱብ ትቀደመ ወናይ ሕበር ህድግ ገአ እቱ። እብ ተውሳክ፣ ዶር ፕሮፌሰር ፍሬድ ሆሎውስ እት ኤረትርያ ለአሸሬሕ ፊልም ወሳይቂ ትቀደመ። እትሊ አስክ ዮም 24 ሴፕተምበር ለለአተላሌ በርናምጅ ዝክረት፣ እብለሃ ክዳማት ሕክምና ዕንታት እግል ልግባእ፣ እት መራክዝ ዓፍየት ዝያረት እግል ትሰጀል፣ ከምሰልሁመ መሓደራት እግል ልትሀየብ ቱ። ፕሮፌሰር ፍሬድ ሆሎውስ እት አድመኖት ዓፍየት ዕንታት እባ ወደዩ ጅህድ ወላ ረአዩ መትሰባል ዶር ፍንቱይ ለአግዳ ወእድንየይት ጃኢዘት ለነስአ ቱ። ኩልየት ነገረ መለኮት ደብረ ሲና ቅድስቲ ስላሴ ወኩልየት ዲን ፍኖተ ብርሃን ኦርቶዶክስ ተዋሕዶ ቤተ ክርስቲያን ኤረትርያ ለአደርሳሆም ለዐለያ 221 ደረሳይ እት ዮም 17 ሴፕተምበር አድሐረያሆም። እትሊ ብጹእ ወቅዱስ አቡነ ቄርሎስ አወላይ ሓምሳይ ፓትርያርክ ለሐድረው ወመናሰበት፣ 194 እብ ዓም ነገረ መለኮት፣ 27 ህዬ እብ ለትፈናተ ናይ ተድሪስ ምህናት ቶም ለአድሐረው። እተ መናሰበት ለእብ ምህናት ተድሪስ ለአድሐረው፣ እብ ደረጀት ዲፕሎማ፣ እብ ዓም ነገረ መለኮት ለአድሐረው ህዬ፣ 10 እብ ደረጀት ዲፕሎማ፣ 71 አዋልድ ለብእቶም፣ 160 እብ ሸሃደት፣ 24 ህዬ እብ ደረጀት ተእሂል ክህነት ድራሰቶም ከምሰል አትመመው ትሸርሐ። እት ደንጎባ እግል ለአድሐረው ሸሃደት፣ እግል ፈዳብያም ህዬ ሜዳልያት ወካስ ተሄባ። እት ስስ እዳራት ደዋዬሕ ምዴርየት አፍዐበት 13,000 ሸትል እግል ልትሸተል ኬዋ ዋስዐት ትሰርገል ህሌት። ለእት እዳራት ደዋይሕ ናሮ አንስ፣ ፈልከት፣ ቅላመት ወመዲነት አፍዐበት ለልትሸተል ሸትል፣ ምን አቅሊም ዐንሰባ መርከዝ ሸትል ሐሊብ መንተል ለመጽአቱ። ምን መክተብ በዐል መዝ ዕጨይ ወሐይዋናት ከደን እታ ምዴርየት ሻብ ጀማል እድሪስ፣ አስክ እላ ለትሸተላ ሸትል እት ሓለት ሰኔት ከምሰል ልትረከብ እት ሸርሕ፣ ለሸትል መታብዐት ትሉሊት ሰበት ተትሐዝዩ እት ስካን አትፋዝዖት ከምሰል ገአ ሐበራ። እትለ ሰነት እላ 50,000 ሸትል እግል ልትሸተል በርናምጅ ምንመ ዐላ፣ እብ ሰበብ መትአኸር ከረም ወመሻክል መዋሰላት ላኪን እግል ልትሰርገል ከምሰል ኢቀድራ ለሐበረ ሻብ ጀማል፣ ለሙዴርየት ናይ ኖሳ መርከዝ ሸትል እግል ለህሌ እላ ትፋና። ሰብለ ኬዋ እብ ተረቶም በርናምጅ ሸትል እብ በኑ ሌጣ ካፊ ሰበት ኢኮን፣ እብ ትሉሉይ ልትርኤ ለሀላ አስረቶት ዕጨይ ዓቅቢት ትርድት እግል ትግበእ እቱ ትፋነው። እት ሙዲርየት ድባርዋ እት መርከዝ ዓፍየት ዐዲ ቢዘሐንስ እብ መባደረት ስካን ሰለስ ዐዶታት ሰቦዕ ቅረፍት በና። ተፋሲል እሊ ከበር ምን ሓምድ አቡበከር ታብዑ። እት ሙዲርየት ድባርዋ ስኳን እዳራት ደዋዬሕ ዐዲ ቤዘሐንስ፣ አማድር ወደቂ ጽንዓ እብ ማሎም ወነሕሮም እበ ነስአወ ሙባደረት፣ እት መርከዝ ዓፍየት ዐዲ ቤዘሐንስ ሰብዕ ወሱቅ ቁረፍ ሸቀው። ለእት ዮም 18 ሰብተምበር ለደሐረ ቁረፍ ሐማይም ለልትረአው እቱ፣ ላቦራቶሪ ዐመሲ ለልትጸበረ ተካን ወእት ብዕድ ከደማት ለልውዕል ቱ። እተ ሙናሰበት መስኡል ሙአሰሳት ዓፍየት እተ ሙዲርየት አሰይድ ሲራክ ደበስ እተ አስመዐያ ከሊመት፣ ሸዐብ እት ክል ድዋራት ነስኡ ለሀለ ሙባደራት እት አርሀዮት መጋድዕ ሙአሰሳት ዓፍየት ተረት ለአገደ ክምሰል ሀለ እሸሬሕ፣ ስኳን እዳራት ደዋዬሕ ዐዲ ቤዘሐንስ፣ አማድር ወደቂ ጽንዓ ለነስአወ መባደረት እግለ ሐመደ። ሙዲር ሙዲርየት ድባርዋ አሰይድ ፍረወንጌል ተክለሃይማኖት እብ ተረቱ፣ ለእብ ዝያድ 700,000 ናቅፈ ለትበና ሰብዕ ቅረፍ እት ወስዖት ናይላ ለልትሀየብ ከደማት ዶር ዐቢ እግል ለሀለ እሉ ሰእየቱ ክምቱ ሸርሐ። መስኡል ውዛረት ዓፍየት እት እቅሊም ግብለት ዶክቶር አማኑኤል ምሕረተአብዬ፣ አህምየት ናይለ ዐመሲ ለጸነሐቱ አካናት እት መንገፎ እም ወዓሉቅ ሸሬሕ፣ እግለ ወስዐ መትነፍዖት ናይለ ሽቁይ ለሀለ ቁረፍ መስኡሊን እዳራት ደዋዬሕ አትፋዝዖቶም እግል ለአደቅቦ አትፋቀደ። መዕየ ለአሳሱ ወራታት ፍገሪት ሰኔት ትትረከብ ምኑ ክምሰል ህሌት ለሐበረት ወዚረት ዓፍየት አሚና ኑር ሕሴን፣ ለመርከዝ ዓፍየት ለዐለ መጋድዕ እግል ባልሖት እብ ዓመት ዓፍየት እም ወጅነ እግል አድመኖት ህዬ ፍንቱይ ለትነሰአት መባደረት እት ተሐምድ፣ ውዛረት ዓፍየት ለተትሐዘ ሰደይት ክምሰል ወዴ አከደት። መርከዝ ዓፍየት ዐዲ በዘሐንስ ምን ድባርወ እብ ግብለታይ ምውዳቅ ጸሓይ 12 ኪሎ ሜትር ረይም። እት ሙዲርየት ድባርወ ሰብዕ መርከዝ ዓፍየት ወሐቲ ዕያደት ክድመት ህይብ ሀላ። ነሐምደካ ሓምድ አቡበከር። እት አቅሊም ምግብ ምዴርየት ጎዳይፍ እት ዳፍዖት ጀራይም ለአረከዘ ህድግ ሸዐብ ወፖሊስ እት ዮም 18 ሴፕተምበር ትሰርገላ። ሸዐብ ፈዛዐቱ እንዴ አዜዳ፣ ምስል ሸዐብ ለወድዩ መተዓዋን እግል ለአደቅብ ለትላኬት መስኡለት ሳብዓይ መርከዝ ፖሊስ ካፕቴን መርየም መሐመድ፣ ጀሪመት ለጀልብ ሀመሌ እት አግቡይ ጽብጠት ማል ወመምተለካት እግል ልትሸነክ፣ ከምሰልሁመ ሙጅርሚን እት ፈድሖት ዶር ስካን እግል ልደቀብ ትላኬት። እት አወላይ ስስ ወሬሕ ናይ እላ ሰነት፣ 101 ጀሪመት ወ613 አክጠአት ክምሰል ትሰጀላ፣ ለበዝሐው ምጅርሚን ክምሰል ትጸበጠው እት ወዴሕ፣ እግላ ተርፈው እት ቃኑን እግል ልትቀደሞ፣ መዓወነት ሸዐብ እግል ትደቀብ ትፋኔት። እምበል እሊ፣ ቃኑን ትራፊክ ለኬደያ መካይን፣ ካሮታት፣ ዐጀላት ወብዕድ እብ ጀሜዕ ዝያድ 400,000 ናቅፋ ክምሰል ጃዘያ ካፒቴን መርየም እብ ተውሳክ አትአመረያ። ሙዲረት ምዴርየት ጎዳይፍ አሰይዳ ትብለጽ ተወልዴ እብ ተረታ፣ ብሂል ምን ዓዳት ሸዐብ ኤረትርያ ሰበት ቱ፣ ሰዋልፍና እግል ኢልትሐምረግ፣ ክል መዋጥን ዶሩ እግል ለአግዴ ዲብ ተአትፋቅድ፣ ክል መዋጥን መስኩበት ድዋራቱ እት አድመኖት እብ መትሰባል እግል ልክደም ትፋኔት። መሻርከት እብ ተረቶም አራእ ብሹል ሐቆለ ቀደመው፣ ምስል ፖሊስ ለወድዋ መተዓዋን እግል ሊዚድ ለቦምቱ መዳሊት አከደው። ሳብዓይ መርከዝ ፖሊስ እግል ምዴርያት ጎዳይፍ ወጋላ ነፍሒ ለከምክም ቱ። ምተቅብለትነ ታብዑ ለጸንሐክም አክባር ዐድ ቱ፣ ሐቆለ ሐጫር ምተዐደይት ሙሲቀት አክባር ካርጅ። መርሐበ ብኩም እብ ድግማን። ቻይና ወሩስያ ዕላቀተን እት መጃል መስኩበት እግል ለአደቅባ ትፋህመያ። ለእትፋቅየት እት ዮም 19 ሴፕተምበር እተ ወደያሁ 17ይ ርቱብ ውቁላም ሰብ መዝ አምን ናይ ጎማት ህድግ እቱ ለአትበጽሐት። ክልኢተን ለድወል እት ፍንጌህን ሌጣ እንዴ ኢገብእ፣ እት አድመኖት ናይ እድንያይ ወመንጠቀት መስኩበትመ እብ ሕበር እግል ልክደማ ክምቱ እተ ህድግ ትሸርሐ። ቻይና ወሩስያ እብ ፍንቱይ መስኩበት ናይላ እብ ሰበብ መተአታታይ ብዕዳት ድወል ተእሲር እት ገብእ እታ ትመጽእ ለህሌት መንጠቀት ኤስያ ፓስፊክ እግል አድመኖት እብ መትሰባል ክምሰል ከድማ ሻርሐት ህለያ። ክልኢተን ለድወል እግላ አትበጽሐት እትፋቅየት ፈዓሊ እግል ትግባእ ለገብእ ህድግ እግል ለአተላልያሁ ክምተን አትአመረያ። ዕላቀት ቻይና ወሩስያ እት ለትፈናታ መጃላት እት ትደቀብ ትመጽእ ክምሰል ህሌት ተቃሪር ሸርሖ። ሕማም ኢቦላ፣ ዛሂረት ሕማም ኢቦላ እት ኡጋንዳ ሐቆ 2019 እግል ሰልፍ ኢነት ዛሂረት ሕማም ኢቦላ ክምሰል ትሰጀለት፣ ውዛረት ዓፍየት ናይላ ዐድ እት ዮም 19 ሴፕተምበር ሐበረት። እባ ሕማም አስክ እላ ሰዕ ነፈር ክምሰል ጸበጠው፣ ኦሮ ህዬ ክምሰል ሞታ ለውዛረት እብ ተውሳክ አትአመረት። እብሊ ለአትሻቀለት ሕኩመት ኡጋንዳ ለዛሂረት እግል ዳፍዖት ሸዐብ ወመደጋግ እግል ሊዴ ወምእምረት ዓፍየት እብ መትሐሳር እግል ልክደሞ ትላኬት። እት ኡጋንዳ እት ሰነት 2019 እበ ትረአ ሕማም ኢቦላ ብዝሓም አንፋር ክምሰል ጸበጠው፣ ሐምስ ህዬ ክምሰል ሞተው ተቃሪር ሸርሖ። ሕማም ኢቦላ ሰልፍ እት ሰነት 1976 እት ጀምሁርየት ኮንጎ ሐቆላ ትረአ፣ እብ ፍንቱይ እት ድወል ምውዳቅ ጸሓይ አፍሪቃ እብ ትሉሉይ ልልዔ ክምሰል ሀላ ልትአመር። እት ሰነት 2020 እት ጀምሁርየት ኮንጎ እበ ትረአ ኢቦላ፣ ሐድ 2300 ነፈር ክምሰል ሞተው ልትፈቀድ። ሕማም ኢቦላ ምን ሰነት 2013 እስክ 2016 እት ብዝሓት ድወል ምውዳቅ ጸሓይ አፍሪቃ እተ ትረአቱ ዝያድ 11,000 ነፈር ክምሰል ሞተው እቡ ልትዘከር። እት ዮም 19 ሴፕተምበር እት ምግባይ መክሲኮ ለአትከለቃ 7.6 ሬክተር ለቅያሱ አርዐዳይ ምድር እት መምተለካት መደረት ዐባይ አጅራ። እባ እት 15 ኪሎ ሜትር ከርስ ምድር ለአሳደፈት ብቆት፣ እት ብንየት ተሕትየት እብ ዓመት እት አብያት ህዬ እብ ፍንቱይ ደማር ሰበት ሰበበት ብዝሓም አንፋር ክምሰል ትሸዕተረው ሰብ መዝ መክሲኮ ሐበረው። ለአርዐዳይ ብቆት ሱናሚ እግል ኢልሰብብ ፈርሀት ክምሰል ዐለት እሎም ምኤምረት ዕሉም እርድ ናይላ ደውለት ሸርሖ። እሊ ናይ አዜ አርዐዳይ ምስላ እት ሰነት 1985 ክምሰልሁመ 2017 እት መክሲኮ ለትከሰተ አርዐዳይ ምድር እት ሕድ ለአሸቢህ አምዕል ወሸህር ክምሰል ሳደፋ ተቃሪር ለአፍህም። እባ እት ሰነት 1985 ለትከለቀ 8 ሬክተር ለቅያሱ አርዐዳይ ምድር፣ 9500 እት ሰነት 2017 ህዬ 400 ክምሰል ሞተው ናይላ ወክድ ለህይ ተቃሪር ለሐብር። መክሲኮ እብ ዓመት አግዳም ማያይ ናይላ ዐድ ህዬ እብ ፍንቱይ እግል ብቆት አርዐዳይ ምድር ቅሎዕ ክምቱ ምኤምረት ለሐብሮ። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ዕልብ 30 ሰነት መትአሳስ መአሰሰት ፍሬድ ሆሎስ ዮም እት አስመራ ትዘከረት። እት አስመራ መድሐራት 221 ደረሳይ እብ ዕሉም ዲን ክስታን ገብአት። እት ስስ እዳራት ደዋይሕ ሙዲርየት አፍዐበት ዋስዕ ኬዋ ሸትል ትሰርገል ህሌት። ቻይና ወሩስያ ናይ አድመኖት መስኩበት ዕላቀተን እግል ለአደቅባ ትፋሀመያ። እት ኡጋንዳ ዛሂረት ሕማም ኢቦላ እብ ሐዲስ ክም ትርኤት ተሐበራ። እት መክሲኮ ብቆት አርዐዳይ ምድር እት መምተለካት መደረት አጅሬት። ከሐይሳም ወሐይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።